然后呢，四条他就血面膜、尿管、阿蛋嘛，那么有没人家是谁啊？不要拍别的，前辈的便宜不要去了的，我在那前面呢，没设备吧？没，要么路前辈的便宜啊，秘密的抓吧，后边要把柄。哎，不要拍，不要拍，不要拍。阿蛋嘛，我都要去了的，我在那前面不，没设备啊，没注意，叫哪里顾问木？顾问木抓吧，我给拍路进路。จนขอได้ครับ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 คร
င်ခဲ့တော့ပဲလေအချင်းပေတိဖြည်းကြီးတဲ့ခါမှာဟုတ်ကဲ့နော်မှန်လို့ရှိရင်မီးခွက်ပေးပါတယ်ပြန်มาပေးပါရောမမရွှေတခေါင်းနဲ့ရေဝေးပါပါအကျဲခွက်နဲ့ပေးအဲ့ရှစ်ပေးပါဟုတ်ပါမယ်ကိုယ်တော့ပါလို့ရှိရင်တစ်ချက်ထောက်ပါတယ်ဟုတ်ကဲ့အဲ့တော့မောင်လေးဝါဒရာရှင်ကလာနေတဲ့တရှိတပုတ်ဖွင့်ပြမယ်ဟုတ်ကဲ့အမောင်လေးကတရှိစဉ်းစားပြီးဖြေရမယ်နော်ဟုတ်ကဲ့ဟုတ်ကဲ့မမပြီးတော့ဖွင့်လိုက်ပါဦးမယ်ကွယ်အင်းလောအင်းမမမအဲ့ဒီအင်းညာအင်းညာဆိုတာဘာဖြစ်တာဒါပြအဟောင်းဖြစ်နေတယ်ကွယ်ဟုတ်အဲ့နဲ့တွေ့တဲ့ခါကျတန်ချီးတက်တဲ့အတန်ပုတ်ကိုအင်းညာအင်းညာအင်းချစ်တူရှိရနင်းလို့လေတောင်းလေရလို့မြည်တွေ့လေตายาโซราเนี่ยมึงไอ้เอ๊ะจะบาผิดตัวละมะมารู้อัดซ้วยดิไล่ได้อันมากวยอ๋อโอเคๆเออดิทะชิงเนี่ยท้องเสียงอ่ะจองตองนี่ก็มิ้วเหรอลูกขอบาหมองเลยไม่มีได้บ่าวหมองเลยไม่มีได้ล่ะดิทะชิงโซเกะได้ดูอ่ะมิ้วมิ้วเลยบ่าวมิ้วมิ้วได้บ่าวหมองเลยอ๋อดิทะชิงโหยีเกะได้มิ้วมิ้วได้บ่าวมะมามิ้วมิ้วได้ไม่มีได้บ่าวหมองเลยอ่ะยังติดนี่ล่ะเว้ยโอเคเออหมองเลยโหเมมๆมิ้วกูมะมาหลั่นจิไล่บ่าวมั้ยมะมาไม่เสียบุล่ะหิงมะมาหมองเลยโหเมมๆมิ้วกูมะมาสายเกะเลยหลั่นจิอ่ะบ่าวโอเคโอ้มื้อนี้เลยอ่ะเนี่ยดีทะชิงโหอตันตื้นสิงกาละก็เบยพะแนกกูซี้ลาบาดละเนี่ยไอ้อะไรผีไปบ่ามะม่าย่ำมาล่ะย่ำมาล่ะย่ำมาล่ะม้าณีดิเดหมองเลยจู้ซาพี่ผีจิบ่าวเออมี้เจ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 แล้วม้าณีดิเดจู้ซาพี่ผีจิบ่าวเออผีกันนี่ดิขอบะละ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 กูม้าบาดละกวยเออผีผิดละบาบิอะโยมนี่ล่ะผีมาเลยจิไล่บ่ามื้อนี้เลยซี้ลาเดพะแนกเดลูซี้เดพะแนกเดกูตีปอดอะไรล้วยตัวละกว่าดิเดียผีจาไปแม่ดูว่าแล้วยกศีลเตี้ยสาวกูฉิเสียผิดไปแล้วกูฉิเสียจั่วบ่าแม่แม่พ่อเมียก็ว่ามองเล่นจี้กินน่ะพี่มองเล่นไงๆอยู่ในนี้อย่าติปุ๋ยเลยถ้าจังล่ะเองมองเล่นแม่ตะชี้ตะบกขึ้นไปแม่ชี้ตะบกขึ้นไปได้คามามองเล่นก็ป่าวผีไปอ่ะโอเคตะเช็ดเข้าตาตะเช็ดได้ป่าวจี้อีเหี้ยวอีเหี้ยวอีเหี้ยวมีกูตัวชาชาดูมองเล่นแม่บรรลุกูมาอเปลไม่ตื่นจนเลยชิปริยะโตตะโลโลเนมะมะไอ้เอ๊ะจะบาลีดินุ่มเผ็ดล่ะมะมะลีดินุ่มเผ็ดแล้วมะมะรู้ดับยากูอัดเนี่ยเลยซ้วยขวาไล่ได้อะตันมากวยอ๋อดิตะชี้เนี่ยนามเนี่ยเมฆกั่วกูชาบาเมฆนี่บ่าวเมฆนี่บ่าวสู้ราอ่ะมะมะเอ๊ะมะเมฆนี่บ่าวมะเมฆนี่บ่าวยีดาล่ะตันเนี่ยฉิซวยมะเมฆนี่บ่าวมองเลยเปียนซูเตี้ยล้วมุมะเมฆนี่บ่าวมะเมฆนี่บ่าวมองเลยมันได้ด้วยมะมะตะเช็ดเข้ามาตับမောင်လေးကအရင်တက်နေတာပဲမောင်လေးကလည်းမောင်လေးကိုတချင်းလေးအဲ့လိုဖွင့်ပြတဲ့ခါမှာမောင်လေးကသိချင်ဖြေပြရမယ်နော်မောင်လေးကိုမေးမယ်မေးခွန်းလေးမမလှန်ကြည့်လိုက်ပါဦးမယ်ဟောမောင်လေးဖြေရမယ်မေးခွန်းလေးကတော့ဒီတချင်းကိုဆန်တရားချစ်ဆွေရင်းစဉ်ကာလကဘယ်ဘော့ပင်နဲ့ရေးခဲ့ပါသလဲအဲ့ဒါလေးဖြေပြရအောင်ဟောဘာလဲမမ BOH wine boxy ဆိုတဲ့ဘော့ပင်နဲ့ရေးတာ BOH wine boxy ဆိုရင်မှားနေတယ်ကြိုးစားပြီးဖြေကြည့်ဦးဘာဖြစ်လို့လဲဆိုဒီ boxy ဘော့ပင်ကတော့ကို90ခါကုန်တယ်မြောက်ဝတီပြန်ပွဲပြီး2လလောက်ကြာတော့အော်တိုဘာလလောက်မှာပေါ်လာတဲ့ဘော့ပင်ဖြစ်တယ်ကြိုးစားပြီးဖြေကြည့်ပါဦးမမတို့အတန်လွင့်တန်တာအီနေတော်တော်များတာပဲနော်မမတို့ကအပြိုးဆိုပြီးတော့အလုပ်ဝင်ရတယ်လေအထက်ထက်ရောက်မှရောက်ရရတော့ပဲတက်နိုင်မလို့နော်ကြိုးစားပြီးဖြေကြည့်ပါဦးဟောလေးညောက်ကြသွားတယ်နော်ဟောမမအော်ပိုင်လော့ပိုင်လော့ပေါ့ပဲပိုင်လော့ပိုင်လော့ဆိုနည်းနည်းနီးစပ်နေပြီကြိုးစားပြီးဖြည့်ကြည့်ပါဦးအဲဘောင်းလေးကြိုးစားပြီးဖြည့်ကြည့်ပါဦးအဲအချိန်ပြည့်သွားပါပြီကွယ်ရုပ်မြင်တဲ့ညာဖြည့်မှန်လေးကိုကြည့်လိုက်ပါစန္ဒယာချစ်ဆွေရေးခဲ့တဲ့ဘော့ပင်မှင်ထွက်တဲ့ဘော့ပင်နော်နောက်ဆုံးဖြည့်ပြီးမှတော့အမြတ်အခွင့်ဦးစီးဌာနကအခွင့်ဦးစီးဌာနကဖြစ်ပါတယ်ဟုတ်ပါတယ်ပြည်တွင်းခွန်လာပြည်ပခွန်လာအမြတ်ခွင့်ဦးစီးဌာနဝင်ဝင်ပေါ်လာဘယ်ခွန်ဌာနလဲပလတ်စတစ်ကောက်တဲ့လို့လုပ်တာပါ
မင်းပြောတော့အခုထားလာဆိုဘလတ်တွေကလည်းအခုမကောက်လို့ဘယ်သူအသာကောက်ထဲမလဲခင်ဗျာလေဒါလည်းဟုတ်တာပဲမင်းတော့လာပြီးတော့ခင်ဗျာမမဘလတ်တွေကောက်တယ်ဆိုလို့ထင်သွင်းနေတယ်မသိပါဘူးမသိပါဘူးသိပါနဲ့မမရဲ့ကျွန်တော်တို့ဘလတ်တွေကောက်တဲ့လောက်ကနှမျိုးရှိပါတယ်ဟုတ်ပါဘူးရိုးရိုးကောက်နဲ့ရှည်ကောက်ဆိုနှမျိုးရှိပါသေးတယ်ဒီဘလတ်တွေကောက်တဲ့တော့ကရိုးရိုးကောက်နဲ့ရှည်ကောက်ဖြစ်နေဟုတ်တယ်ပြောပြပါဦးရိုးရိုးကောက်ဆိုတာကျွန်တော်တို့ဝချမ်းများလေးနဲ့ဝချမ်းလေးထိတ်မှတန်းချေကလေးနဲ့ဟုတ်ပါပြီအဲ့ဒါဒီကပီနေအကြီးလွယ်ပြီးတော့အမိုက်ပုံတွေမှာဖျဲပြီးတော့အိတ်ခွန်လေးတွေကောက်ထဲတာဟုတ်အဲ့ရိုးရိုးကောက်ရှည်ကောက်ဆိုတာကရှည်ကောက်ဆိုတာဝလုံးရှည်ကြီးထားချိတ်ကလည်းခိုင်ခိုင်ထားမျက်စိနဲ့ရှည်ရတယ်တိုက်ကြတိုက်ကြဒီလိုလှက်ကြည့်ပြီးတော့ဘူးပါတိတ်တွေပါလေတွေ့လို့ရှည်အချက်ကြီးနဲ့ဆိုက်ချအိတ်သေးသေးအဲ့ဒါရှည်ကောင်းပါလေရှည်ကောင်းတဲ့နေ့တော့ဒီနေ့ဘယ်လောက်ရတယ်အဲဖျားမြချင်းကျွန်တော်တို့900လောက်ဝင်လို့ရှိပါတယ်တနေ့ကို900ဆိုရင်ရပောင်း30 9320 2000လောက်ရတာပဲဟုတ်တာပေါ့မမအဲ့ဒီလိုလှုပ်ချင်နေမဟုတ်လေဟာကျွန်တော်လည်းလှုပ်ချင်လွယ်ပါတယ်မမရေတနေ့မှကျင်ညာလိုက်ပါကျွန်တော်နေရာရောက်လာမှာပလီဘာလို့အဲ့ဒါတော့မလုပ်ပါနဲ့တော်လေးကိုတချင်းလေးတစ်ပုတ်ဖွင့်ပြရမယ်ဟုတ်ကဲ့တချင်းဖွင့်ပြတဲ့အခါမှာမောင်လေးကနေပြီးတော့ပေါ်လေးနမပေါ်လေးနော်ဟုတ်ပါတယ်ပေါ်လေးဆိုတော့ပေါ်လေးကအဆိုးတော်နာမည်ပြောပါအဆိုးတော်နာမည်လားရတော့ပါလေပြန်ဆက်တော့မှာလားဆင်းတော့ပါဣညာဣညာဣညာဣအောင်ကြီးအောင်ကြီးဘာလို့အောင်ကြီးလေးရပါလဲဒီကြပြားအစ်စ်ဩအစ်စ်မို့တော့ဟာအောင်ကြီးတန်ကြီးမတက်ဘူးအောင်ကြီးအောင်ကြီးအောင်ကြီးကြည့်ရလေလေးသမီးဘောပါလဲဆိုတာဟုတ်တယ်ဟုတ်တယ်အားကြဖူဘောလေးဘောလဲဆိုတာဟုတ်တယ်ကျွန်တော်မျိုးထပ်ပွင့်ပြပါဦးမမမြစ်တာပို့နေလားအောင်ကြီးအောင်ကြီးအောင်ကြီးအေးဆိုတော့ကျွန်တော်သိတယ်ဘယ်သူကလေးချိုးပင်တော့ကလေချုံနဲ့ချိုးပင်တော့လေချုံနဲ့ဆိုမှတ်လာတယ်ပါတယ်မမေမမေနာဘယ်ကမမေဘယ်ဖြစ်ကြရဲ့ဘယ်ကြရဲ့